ଆଜି ଆମେ ଜାନମା କି ଇଣ୍ଡିଆନ ରୁପିଜ ଏକ୍ସଚେଞ୍ଜ ରେଟ୍, ତାର ମାନେ ଇଣ୍ଡିଆନ ରୁପି, ଆମର ପଇସାଟା, କରେନ୍ସିଟା ବିଦେଶରେ କେତେ ଟଙ୍କା, ଆମର ଭ୍ୟାଲୁ କେତେ ଅଛେ ଆମର ଇଣ୍ଡିଆନ ରୁପିର। ତ ପହଲା ୟୁଏସ୍ ଡଲାର ଅଛେ, ୟୁଏସ୍ ମାନେ ଆମେରିକା। ତ ଆମେରିକାରେ 1 ଡଲାର ଆମର କେତେ ଟଙ୍କା ସାଙ୍ଗେ ସମାନ ହେ? 1 ଡଲାର ତାଙ୍କର ଯଦି ଟଙ୍କାଟେ, 1 ଡଲାର, 1 ଡଲାର ଇକ୍ୱାଲ ଟୁ ଆମର ଆଡ଼େ କେତେ ଟଙ୍କା ହେବା? 87 ଟଙ୍କା ହେବା। ଆମର ଇଣ୍ଡିଆନ ରୁପି ଯଦି ଆମେ ଟଙ୍କିଆ ଚକୋଲେଟଟେ ଯଦି ଖାଏମା ଆମେରିକାରେ, ତ ଆମକୁ କେତେ ଟଙ୍କା ଦେବାର୍‌କେ ପଡ଼ବା? 87 ଟଙ୍କା ଦେବାର୍‌କେ ପଡ଼ବା। ତ 1 ଡଲାର 87 ଟଙ୍କା। ତ ହେନ୍ତା ୟୁରୋପକେ ଯିମା, ୟୁରୋପ, ଇଂଲଣ୍ଡ, ଫ୍ରାନ୍ସ, ଇଂଲଣ୍ଡରଟା ତ ନୁହେସେ, ଫ୍ରାନ୍ସ ଆଉ ଜର୍ମାନୀର ୟୁରୋ ଏ ତାର କରେନ୍ସି, ତାର ମୁଦ୍ରାଟା ୟୁରୋ ଏ। ତ 1 ୟୁରୋ କେତେ ଟଙ୍କା? 1 ୟୁରୋ ଇକ୍ୱାଲ ଟୁ 102 ଟଙ୍କା। ଇନ ତ ବଢ଼ିଗଲାନ, ଡଲାରନୁ ଉପରକେ ହେଇଗଲାନ। ତ ଆମେ ଟଙ୍କିଆ ସାମାନଟେ କାଣା ଯଦି ଘିନମା ବେଲେ, ସେନୁ ଆମକୁ ଇଣ୍ଡିଆନ ରୁପି କେତେ ଟଙ୍କା ଦେବାର୍‌କେ ପଡ଼ବା? 102 ଟଙ୍କା। ତ ସେଟାକ ଟଙ୍କାଟେ ଆମର ଇଣ୍ଡିଆନ ରୁପି କେତେ ଟଙ୍କା ହଉଛେ? 102 ଟଙ୍କା। ତ ହେନ୍ତା ବ୍ରିଟିଶ, ଇଂରେଜମାନଙ୍କର ଦେଶକେ ପଳେଇଲେ ବ୍ରିଟିଶ ପାଉଣ୍ଡ, ତାଙ୍କରଟା କାଣା? ପାଉଣ୍ଡ ଏ, ଆମରଟା ରୁପି। ତ ହେନ୍ତା ବ୍ରିଟିଶ ପାଉଣ୍ଡ, 1 ପାଉଣ୍ଡ, 1 ପାଉଣ୍ଡ ବୋଇଲେ ଟଙ୍କାଟେ। ତ 1 ପାଉଣ୍ଡ ଆମର କେତେ ଟଙ୍କା ସାଙ୍ଗେ ସମାନ ହେ? ଆମର 117 ଟଙ୍କା ସାଙ୍ଗେ ସମାନ ହେ। 117 ଟଙ୍କା ଦେଲେ ଯାଇକି ସେଟାକର 1 ପାଉଣ୍ଡ ହେବା। ବହୁତ ଡିଫରେନ୍ସ ରହୁଛେ, ଆକାଶ ପାତାଳ। ତ ଅଷ୍ଟ୍ରେଲିଆ ଯଦି ଯିମା, ଅଷ୍ଟ୍ରେଲିଆନ କରେନ୍ସି କାଣା ହେ? ଡଲାର ହେ। ତ 1 dollar, 1 dollar, Australian dollar, 1 Australian dollar ଆମର କେତେ ଟଙ୍କା ସାଙ୍ଗେ ସମାନ ହେ? 57 ଟଙ୍କା ସାଙ୍ଗେ ସମାନ ହେ, 57, 57। ତ ହେନ୍ତା ଫେର୍ ତଲକେ ଯିମା, କାନାଡିଆନ ଡଲାର। ତ କାନାଡା ବି ଡଲାର ହେ। ତ ତାର 1 ଡଲାର କାନାଡାରେ, କାନାଡିଆନ ଡଲାର, 1 ଡଲାର କେତେ ଟଙ୍କା? ଆମର ଇନ 62 ଟଙ୍କା, 62 ଟଙ୍କା ହେବା କାନାଡିଆନ ଡଲାର। ସିଙ୍ଗାପୁର ବି ଡଲାର ହେ। ସିଙ୍ଗାପୁରର 1 ଡଲାର, ସିଙ୍ଗାପୁରର 1 ଡଲାର ଆମର ଇଣ୍ଡିଆନ ରୁପି କେତେ ଟଙ୍କା ହଉଛେ? 67 ଟଙ୍କା ହଉଛେ, 67। ତ ଫିର୍ ସୁଇଜରଲ୍ୟାଣ୍ଡ, ସୁଇଜରଲ୍ୟାଣ୍ଡ ତ ପ୍ରାୟ ଯାଏସନ୍ ସଭେ, ସୁଇସ୍ ଫ୍ରାଙ୍କ, ଏଟା ଡଲାର ନୁହେଁ, ସେଟା ଫ୍ରାଙ୍କ, ତାର କରେନ୍ସିର ନାଁ ହଉଛେ ଫ୍ରାଙ୍କ। ସୁଇସ୍ ଫ୍ରାଙ୍କ ମାନେ ସୁଇଜରଲ୍ୟାଣ୍ଡର ଫ୍ରାଙ୍କ, ତାର କରେନ୍ସି ହଉଛେ ଫ୍ରାଙ୍କ। ତ 1 ଫ୍ରାଙ୍କ ମାନେ 1 ଟଙ୍କାଟେ, 1 ଫ୍ରାଙ୍କ କେତେ ଟଙ୍କା ସାଙ୍ଗେ ସମାନ ହେ? ଆମର Indian rupee, INR, Indian rupees rate. ତ କେତେ ହେଲା? 110 ଟଙ୍କା ସାଙ୍ଗେ ସମାନ ହେ। ଆମେ 110 ଟଙ୍କା ଦେଲେ ଯାଇକି ତାକର ଆଡ଼େ ଟଙ୍କାଟେ ହେଲା ବୋଲି ଭାବବେ। ତ ମାଲେସିଆ, ମାଲେସିଆନ ରିଙ୍ଗିତ, ମାଲେସିଆନ ରିଙ୍ଗିତ, ତ 1 ରିଙ୍ଗିତ ବୋଇଲେ ଟଙ୍କାଟେ, 1 ରିଙ୍ଗିତ ଆମର ଇଆଡ଼େ 20 ଟଙ୍କା, 20 ଟଙ୍କା ସାଙ୍ଗେ ସମାନ ହେ। ଯାହା ହଉ, 20 ଟଙ୍କା କମ ହେଲେ ହେଲା, ବାକିଟା ତ ଜହ ଜହ ଅଛେ। ତ ଫେର୍ ଜାପାନକେ ପଲେଇ ଯିମା, ଜାପାନିଜ ୟେନ୍, ଜାପାନିଜ ୟେନ୍, 1 ୟେନ୍, 1 ୟେନ୍, ଏଟା ଠିକ୍ ଅଛେ, 0 ପଏଣ୍ଟ, ଇନ ଆମର ଟଙ୍କାଟେ ବୋଲି ଅଛେ, ହେଲା, ଇନ ଟିକେ ରେଟ୍ ଆମରଟା ଟିକେ ଇଣ୍ଡିଆନ ରୁପି ଟିକେ ଷ୍ଟ୍ରଙ୍ଗ ଅଛେ। 1 ୟେନ୍ 0.57 ପଇସା, ବୋଇଲେ ଇନ ଟଙ୍କାଟେ ବୋଲି ଅଛେ, ହେଲା। ତ 1 ୟେନ୍ 0.57 ପଇସା, ଇନ ଜିରୋ ଅଛେ ବୋଇଲେ ଏଟା ଟଙ୍କାଟେ ବୋଲି ଅଛେ, ହେଲା, 0.57 ପଇସା, ରୁପିଜ। ଚାଇନିଜ ୟୁଆନ ରେନମିନବି, ଚାଇନିଜ ୟୁଆନ ରେନମିନବି। ତ ଚାଇନାକେ ପଲେଇ ଯିମା, ତ ଚାଇନା ତ ସବୁ ମାର୍କେଟ ହେ ତାର, ତ ତାର ନ ଆମର କେତେ ଭ୍ୟାଲୁ ରହୁଛେ ତାର କଣ୍ଟ୍ରିରେ ଆମର ଇଣ୍ଡିଆନ ରୁପିର? 1 ଚାଇନିଜ ୟୁଆନ ରେନମିନବି, 1 ଟଙ୍କାଟେ ଆମର ଏନ କେତେ ଟଙ୍କା ସାଙ୍ଗେ ସମାନ ହେ? 12 ଟଙ୍କା, 12 ଟଙ୍କା। ଯାହା ହଉ ତ 12କେ ହେଲେ ଆସଲା, ବହୁତ କମ ହେଲା। China, India. Israeli ସେକେଲ, ଇସ୍ରାଏଲର କରେନ୍ସି କାଣା ହଉଛେ? ସେକେଲ। ତ 1 ସେକେଲ ଟଙ୍କାଟେ, 1 ସେକେଲ ଇକ୍ୱାଲ ଟୁ 26। ଆମର ଏନ କେତେ ଟଙ୍କା ହଉଛେ? 26 ଟଙ୍କା 1 ସେକେଲ। ତ ନ୍ୟୁଜିଲ୍ୟାଣ୍ଡ ପଲେଇ ଯିମା, ନ୍ୟୁଜିଲ୍ୟାଣ୍ଡ ଡଲାର, ଏଟା ବି ଡଲାର ହେ। New Zealand dollar, 1 dollar ନ୍ୟୁଜିଲ୍ୟାଣ୍ଡର ଆମର କେତେ ଟଙ୍କା ସାଙ୍ଗେ ସମାନ ହେ? 50 ଟଙ୍କା। ବୋଇଲେ 50 ଟଙ୍କା ଦେଲେ ଯାଇକରି ତାକର ଦେଶେ ଟଙ୍କାଟେ ହେବା। ରସିଆନ ରୁବଲ, ରୁସିଆନ ରୁବଲ ଆମର ଫ୍ରେଣ୍ଡସିପ ଏ, ଫ୍ରେଣ୍ଡ ବି ଏ, ରୁସିଆନ ରୁବଲ। ତ ଗୁଟେ ରୁବଲ କେତେ ଟଙ୍କା ସାଙ୍ଗେ ସମାନ ଏ? 1.09 ପଇସା ସାଙ୍ଗେ ସମାନ ଏ। ଇଟା ଟିକେ ସେମ୍ ସେମ୍ ବାଗିର୍ ଲାଗଲା, ବାକି ଇଟା ତ ଆମର ଇଣ୍ଡିଆନ କରେନ୍ସି ବହୁତ ଡିଫରେନ୍ସ ରହୁଛେ। ଗୁଟେ ରୁବଲ 1 ଟଙ୍କା ସାଙ୍ଗେ ସମାନ ଏ, ଭାବି ଦଉନ୍। 1 ରୁବଲ 1.09 ଟଙ୍କା ଏ ଆମର। ସାଉଦି ଆରବିଆ, ସାଉଦି ଆରବିଆ ସାଙ୍ଗେ ବହୁତ ତେଲର ଏକ୍ସପୋର୍ଟ ଇମ୍ପୋର୍ଟ ହେସି, ଇମ୍ପୋର୍ଟ କରାଯାଏସି। ତ ସାଉଦି ଆରବିଆରେ ଆମର କରେନ୍ସି କେତେ ହଉଛେ? ସାଉଦି ଆରବିଆ 1 ରିଆଲ, ରିଆଲ ତାର କରେନ୍ସି ହଉଛେ। ସାଉଦି ଆରବିଆ ଗୁଟେ ତାର ଟଙ୍କାଟେ ଆମର ଇନ କେତେ ଟଙ୍କା ହେବା? 23 ଟଙ୍କା। ତାର କରେନ୍ସିକେ ଯଦି କନଭର୍ଟ କରମା ବୋଲେ ଆମେ 23 ଟଙ୍କା ଦେଲେ ଯାଇକି ତାର ସେମାନେ ଟଙ୍କାଟେ ଦେଲା ବୋଲି ଭାବବେ। South Africa, south African ରାଣ୍ଡ, ସାଉଥ ଆଫ୍ରିକାନ ରାଣ୍ଡ, ତାର କରେନ୍ସିର ନାଁ ହଉଛେ ରାଣ୍ଡ। ତ ଗୁଟେ ରାଣ୍ଡ 5 ଟଙ୍କା ସାଙ୍ଗେ ସମାନ ହେ। ଗୁଟେ 5 ଟଙ୍କା ଦେଲେ ସେନ ଗୁଟେ ରାଣ୍ଡ ହେବା, ବୋଇଲେ ସେଟା ଟଙ୍କାଟେ ବୋଲି ବୁଝାଯିବା। ଯାହା ହଉ 5 ଟଙ୍କା ତ ହେଲେ ହେଲା, ବହୁତ ଡିଫରେନ୍ସ ରହୁଛି। ଠିକ ଅଛି।